သူပြည်သားအပေါင်းတို့အားလုံး သာလီစွာညစာဖြစ်ချင်ပါ။ အကျွန်တော် ရခိုင်ပရိသတ်မီဒီယာက ညစာပိုင်းသတင်းထုတ်လွှင့်မှုအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီနေ့ညစာပိုင်းသတင်းတွေကိုလည်း အကျွန်စံသိန်းတို့နဲ့အတူ အကျွန်မြတ်လီဘီက တင်ဆက်ပီလောပူဇော်ပါ။ ဟုတ်ပါတယ် မမြတ်လီဘီ၊ အကျွန်မတို့ အဟိန်းနေ့ရဲ့သတင်းတွေကတော့ ပုဏ္ဏားကျွန်းကို စစ်ကော်မရှင်ဗုံးချလို့ အရပ်သားပြည်သူ ငါးယောက်သေဆုံးပြီးကေ ခုနစ်ယောက် ပြင်းပြင်းထန်ထန် ဒဏ်ရာရရှိခဲ့ပါတယ်။ နောက်ပြီးကေ အာရက္ခပြည်မှာ မီးဘေးအန္တရာယ် ကြိုတင်ကာကွယ်ရေးအတွက် အာရက္ခပြည်သူ့တော်လှန်ရေးအစိုးရက လိုက်လံဆော်ဩနေဆိုတဲ့သတင်းနဲ့ သံတွဲမှာ ဘတ်စ်ကားနှစ်စီး မီးလောင်မှုဖြစ်ပွားဆိုတဲ့သတင်းတွေ ဖြစ်ခဲ့ပါတယ်။ မမြတ်လီဘီ ဘတ်တော် အဟိန်းနေ့ရဲ့သတင်းတွေကိုလည်း တစ်ခေါက်ပြောပြပေးပါလား။ ဟုတ်ပါရဲ့ မစံသိန်းတို့၊ ဒေခုညစာဖဲ ပြောပြပီဖို့ ပြည်ပသတင်းတွေကတော့ အောက်တိုဘာလအတွင်း စစ်ကော်မရှင်၏ လေကြောင်းတိုက်ခိုက်မှုနဲ့ မြေပြင်တိုက်ခိုက်မှုတွေကြောင့် အမျိုးသမီး 70 ယောက် သေဆုံးခဲ့ပြီးကေ 80 ယောက် ဒဏ်ရာရခဲ့ပါတယ်။ ကျိုက်ထိုမြို့မှာ ထွက်ပြေးလာတဲ့ ကျားဖြန့်ဝန်ထမ်းတွေကို လက်မခံဖို့ KNU ထုတ်ပြန်သတင်းနဲ့ မြောက်ကိုရီးယားနဲ့ ရုရှားက စစ်ရေးပူးပေါင်းဆောင်ရွက်မှု ပိုလို့ပြုလုပ်ဖို့ ဆွေးနွေးဆိုတဲ့သတင်းအပါအဝင် အရမ်းစိတ်ဝင်စားဖို့ကောင်းတဲ့ အားကစားသတင်းတွေကိုလည်း တင်ဆက်ပီလောဖို့ ရှိပါတယ်။ အရင်ဦးဆုံးအနေနဲ့ အမဘတ်တော် အဟိန်းနေ့ရဲ့သတင်းတွေကို တစ်ခေါက်လောက် ပြောပြပေးပါလား။ ဟုတ်ပါတယ် မမြတ်လီဘီ၊ အကျွန်မတို့ အဟိန်းနေ့ရဲ့သတင်းတွေအထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ ပုဏ္ဏားကျွန်းကို စစ်ကော်မရှင်ဗုံးချလို့ အရပ်သားပြည်သူ ငါးယောက်သေဆုံးပြီးကေ ခုနစ်ယောက် ပြင်းပြင်းထန်ထန် ဒဏ်ရာရရှိခဲ့ပါတယ်။ ကနေ့ နိုဝင်ဘာလ 7 ရက်နေ့မှာ ပုဏ္ဏားကျွန်းမြို့နယ်က ရွာနှစ်ရွာကို ဖက်ဆစ်အကြမ်းဖက် စစ်ကော်မရှင်တပ်က ဂျက်တိုက်လေယာဉ်နဲ့ ဗုံးချတိုက်ခိုက်မှုတွေ ပြုလုပ်ခဲ့လို့ အရှင်နှစ်ယောက်အပါအဝင် အရပ်သားပြည်သူ ငါးယောက်သေဆုံးလာပြီးကေ ခုနစ်ယောက် ထိခိုက်ဒဏ်ရာရရှိခဲ့တယ်လို့ သိရပါတယ်။ ယင်းသေဆုံးလာတဲ့လူတွေမှာတော့ ပုဏ္ဏားကျွန်းမြို့နယ် ယိုးတရောင်းရွာက မောင်ရီရှန်ကျော် 11 နှစ်၊ မခိုင်ချိုထွန်း 14 နှစ်၊ ဒေါ်လှမြသန်း 50 နှစ်၊ ဒေါ်နော်နော်လွင် 43 နှစ်နဲ့ ယိုးတရောင်းရွာမှာ စစ်ဘေးရှောင်နေကေ ပုဏ္ဏားကျွန်းမြို့က ဦးခိုင်ဆန်းဦး 39 နှစ်တို့ ဖြစ်ခဲ့ပါတယ်။ နောက်ပြီးကေ ဒဏ်ရာရရှိခဲ့တဲ့လူတွေမှာတော့ ယိုးတရောင်းရွာက မခိုင်သူဒါ 17 နှစ်၊ ဒေါ်အေးငြိမ်းချို 33 နှစ်၊ ဦးမောင်ထွန်းနု 34 နှစ်၊ ဒေါ်နှင်းအေးခိုင် 63 နှစ်၊ ဦးသိန်းထွန်း 55 နှစ်၊ ယိုးတရောင်းရွာမှာ အလည်ရောက်နေကေ ကျောက်တော်မြို့နယ် လိမ္မာရွာက မောင်ဇွီထန်းဟိန်း 11 နှစ်နဲ့ အောင်ဖြူပြင်ရွာမှာ စစ်ဘေးရှောင်နေကေ ပုဏ္ဏားကျွန်းမြို့ စံပြရပ်ကွက်က ဒေါ်လှရွှေနု 35 နှစ်တို့ ဖြစ်ခဲ့ပါတယ်။ ကနေ့ နေခေါင် 11 နာရီ 20 မိနစ်အချိန်လောက်မှာ အကြမ်းဖက်စစ်ကော်မရှင်တပ်စွာ အောင်ဖြူပြင်ရွာကို ဗုံးကြဲတိုက်ခိုက်လို့ ဒေါ်လှရွှေနုမှာ ဗုံးစထိမှန်ပြီးကေ ညာဘက်ပေါင်မှာ ဒဏ်ရာရရှိခဲ့စွာ ဖြစ်ပါတယ်။ ယင်းနောက် နေခေါင် 11 နာရီ 30 မိနစ်အချိန်လောက်မှာလည်း စစ်ကော်မရှင်တပ်စွာ ယိုးတရောင်းရွာကို ဂျက်ဖိုက်တာနဲ့ ဗုံးနှစ်လုံး ကြဲချတိုက်ခိုက်ခဲ့လို့ မောင်ရီရှန်ကျော်၊ မခိုင်ချိုထွန်း၊ ဒေါ်လှမြသန်း၊ ဒေါ်နော်နော်လွင်နဲ့ ဦးခိုင်ဆန်းဦးတို့မှာ နေရာမှာပင် ကွင်းချင်းသေဆုံးလာပြီးကေ နောက်ထပ် ခုနစ်ယောက်မှာလည်း ဒဏ်ရာပြင်းပြင်းထန်ထန် ရရှိခဲ့တယ်လို့ သိရပါတယ်။ ယင်းဒဏ်ရာရရှိခဲ့တဲ့လူတွေမှာတော့ လက်ရှိ အရေးပေါ်ဆေးကုသမှု ခံယူနေရတယ်လို့လည်း သိရှိရပါတယ်။ ဆက်လက်ပြီးကေ အာရက္ခပြည်မှာ မီးဘေးအန္တရာယ် ကြိုတင်ကာကွယ်ရေးအတွက် အာရက္ခပြည်သူ့တော်လှန်ရေးအစိုးရက လိုက်လံဆော်ဩနေပါတယ်။ အာရက္ခပြည်မှာ မီးဘေးအန္တရာယ် ကြိုတင်ကာကွယ်ရေးအတွက် မြို့ရွာအသီးသီးမှာ စက်သုံးဆီရောင်းချမှုတွေ မပြုလုပ်ကြဖို့အပါအဝင် မီးဘေးအန္တရာယ်ကို သတိထားကြဖို့ အာရက္ခပြည်သူ့တော်လှန်ရေးအစိုးရက လိုက်လံဆော်ဩနေတယ်လို့ အာရက္ခပြည်သူတို့က ပြောခဲ့ပါတယ်။ အာရက္ခတပ်တော်စွာ ပလက်ဝ၊ မောင်တော၊ ပေါက်တော၊ ပုဏ္ဏားကျွန်း၊ ကျောက်တော်၊ မြေပုံ၊ မြောက်ဦး၊ သံတွဲ၊ တောင်ကုတ်၊ ဂွ၊ ကျောက်ဖြူ၊ ရသေ့တောင်၊ မောင်တော၊ ဘူးသီးတောင်၊ အမ်း စတဲ့မြို့တွေကို သိမ်းပြီးချိန်ကပင်စလို့ မီးဘေးအန္တရာယ် ကြိုတင်ကာကွယ်ရေး သတိပေးချက်တွေ လုပ်ဆောင်စွာတွေကို ဆက်တိုက်ဆိုသလို လုပ်ဆောင်လို့ ရှိနေစွာ ဖြစ်ပါတယ်။ ယင်းပိုင်ဆော်ဩစွာမှာ အာရက္ခပြည်သူတို့အနေနဲ့ မြို့ရွာတွေထဲမှာ ဓာတ်ဆီ၊ ရေနံဆီတွေ သိုလှောင်မထားကြဖို့၊ မီးဘေးအန္တရာယ်ကို မပေါ့ဆကြဖို့၊ မီးလောင်မှုဖြစ်ပွားလာကေ လိုက်နာရဖို့အချက်တွေနဲ့ ရှောင်ဖို့ဆောင်ဖို့အချက်တွေကိုပါ အာရက္ခပြည်သူ့တော်လှန်ရေးအစိုးရက လိုက်လံဆော်ဩတိုက်တွန်းနေစွာ ဖြစ်ပါတယ်။ ယင်းအပြင် မီးဘေးအန္တရာယ် မဖြစ်ပေါ်ရေးအတွက်လည်း အများပြည်သူတို့ ကြိုတင်ပြင်ဆင်ထားရဖို့အချက်တွေပါတဲ့ ဆိုင်းဘုတ်တွေ၊ မီးသတိပြု မီးဘေးအန္တရာယ်ကာကွယ်ပါ ပိုစတာတွေကို ရပ်ရွာတွေမှာ ထောင်ထားပနာ သတိပေးနှိုးဆော်စွာတွေကိုလည်း ဆက်တိုက်လုပ်ဆောင်လို့ ရှိနေစွာလည်း ဖြစ်ပါတယ်။ အာရက္ခဒေသတစ်ခွင်မှာ ပွင့်လင်းရာသီ ရောက်လာစွာနဲ့ မီးဘေးအန္တရာယ်ကို နှိုက်စက်ကြုံရလေ့ရှိပြီးကေ ယင်းမီးလောင်မှုအများစုစွာ လယ်ကွင်းတွေက ကားတွေကို မီးတိုက်စွာ ဓာတ်ဆီ၊ ရေနံဆီသိုလှောင်ရုံတွေကနေတဆင့် မီးလောင်စွာ မီးခွက်ထွန်းစွာနဲ့ ဖယောင်းတိုင်ထွန်းဇော်၊ မင်းဖော် မင်းဂရန်း အကြံတိက မင်းလောက်စော၊ ရေရေရှင်း တမန်းတကာ မင်းတိုက်စော်၊ အကြမ်းဖက် စစ်ကော်မရှင် လေကြောင်း ရေကြောင်းနှင့် လက်နက်ကြီး ပစ်ခတ်မှုတိကြောင့် လုံခြုံစော် စရေ အကြောင်းအရာတိကို ဖြစ်ပေါ်နီရစွာလည်း ဖြစ်ပါရေ။ အရာတစ်ပုဒ်ကတော့ခါ သံတွဲမှာ ဘတ်ကားနှစ်စီး မီးလောင်မှု ဖြစ်ပေါ်လာပါရေ။ သံတွဲမှာ နိုဝင်ဘာလ 7 ရက်နေ့ ဒီနေ့ မိုးထစောစောအချိန်လောက်က အအေးခန်းဘတ်ကားနှစ်စီး မီးလောင်မှု ဖြစ်ပေါ်ခဲ့ရေလို့ မြို့ခံတစ်ယောက်က ပြောပါရေ။ နိုဝင်ဘာလ 7 ရက်နေ့ ဒီနေ့ မိုးထစောစော 1 နာရီ 20 မိနစ်အချိန်လောက်က သံတွဲမြို့ အမှတ် 8 ရပ်ကွက်ဟိ MPT စက်ရုံအတွင်းမှာ ရပ်ထားရေ အအေးခန်းဘတ်ကားနှစ်စီးစွာ ကားဂိတ်ခန်းက စတင်လို့ မီးလောင်ကျွမ်းမှု ဖြစ်ပေါ်ခဲ့စွာ ဖြစ်တယ်လို့ ဆိုပါရေ။ ယင်းမီးလောင်မှု ဖြစ်ပေါ်ခဲ့ရေ ကားနှစ်စီးကို အာရက္ခပြည်သူအစိုးရ၏ မီးသတ်ဌာနက မီးသတ်ကားနှင့် လာရောက် မီးငြိမ်းသတ်ခဲ့လို့ 2 နာရီအချိန်လောက်မှာ မီးငြိမ်းသတ်နိုင်ခဲ့ရေလို့ သိရပါရေ။ လဟိ ယင်းမီးလောင်မှုနှင့် ပတ်သက်လို့ အာရက္ခပြည်သူတော်လှန်ရေးအစိုးရ၏ တရားဥပဒေစိုးမိုးရေးနှင့် ပြည်သူ့လုံခြုံရေး ဒုလက်ဌာနက စုံစမ်းစစ်ဆေးမှုတိ ပြုလုပ်လို့ ဟိနီရေလို့လည်း သိရှိရပါရေ။ ဟုတ်ပါရဲ့ မစံသိန်းနော်။ အရင်ဦးဆုံးတစ်ပုဒ်အနေနဲ့ ပြပြပေးချင်စွာကတော့ခါ ကုန်ခါရေ အောက်တိုဘာလ 1 လအတွင်း အကြမ်းဖက် စစ်ကော်မရှင် လေကြောင်းတိုက်ခိုက်မှုနဲ့ မြေပြင်တိုက်ခိုက်မှုတိကြောင့် အမျိုးသမီး 70 ယောက် သေဆုံးခါပြီးကေ 80 ယောက် ထိခိုက်ဒဏ်ရာရခါရေလို့ မြန်မာအမျိုးသမီးသမဂ္ဂက နိုဝင်ဘာလ 7 ရက်နေ့မှာ အစီရင်ခံစာ ထုတ်ပြန်လိုက်ပါရေ။ ထုတ်ပြန်ချက်မှာတော့ခါ အကြမ်းဖက်စစ်အုပ်စုစွာ လေကြောင်းတိုက်ခိုက်စွာတိကို အရင်လကထက် ပိုလို့အသုံးပြုပြီးကေ အကြမ်းဖက်လုပ်ရပ်တိကို တွင်တွင်ကျယ်ကျယ် ပြုလုပ်ခါရေအတွက် အောက်တိုဘာလမှာ အေကိုပိုင် အမျိုးသမီး 70 သေဆုံးခါရစွာ ဖြစ်ရေလို့ ဖော်ပြထားပါရေ။ ယင်းသေဆုံးခါရရေ အမျိုးသမီး 70 မှာ လေကြောင်းတိုက်ခိုက်ခံရမှုကြောင့် သေဆုံးခါလူ 56 ယောက်၊ နောက်ထပ် လက်နက်ကြီး ပစ်ခတ်မှုကြောင့် ရှစ်ယောက်၊ မတရားသတ်ဖြတ်ခံရမှုကြောင့် ငါးယောက်နှင့် မြေမြှုပ်မိုင်းနင်းမိမှုကြောင့် တစ်ယောက်တို့ ဖြစ်ကြောင်း ဆိုပါရေ။ ယင်းအပြင် အကြမ်းဖက် စစ်ကော်မရှင်တပ်စွာ အာဏာသိမ်းထားရေ 5 နှစ်နီးပါးကာလမှာ စစ်ရာဇဝတ်မှုနှင့် လူသားမျိုးနွယ်အပေါ် အမျိုးမျိုးသော စစ်ရာဇဝတ်မှုတိ၊ လူ့အခွင့်အရေး ချိုးဖောက်မှုတိကို နည်းမျိုးစုံနှင့် ဆက်တိုက်ဆိုအပိုင် ကျူးလွန်လို့ ဟိနီကြောင်းလည်း ထုတ်ပြန်ချက်မှာ ဖော်ပြထားကြောင်း တွေ့ရှိရပါရေ။ ဆက်လက်ပြီးကေ ကရင်ပြည် ကော့ကရိတ်မြို့ ကျုံဒိုမြို့နယ်အတွင်း ထွက်ပြေးလာရေ ကျားဖြန့်ဝန်ထမ်းတိကို လက်မခံဖို့ ကရင်အမျိုးသားအစည်းအရုံး KNU က နိုဝင်ဘာလ 6 ရက်နေ့မှာ အမိန့်ထုတ်ပြန်လိုက်ပါရေ။ ထုတ်ပြန်ချက်မှာတော့ခါ KNU ထိန်းချုပ်နယ်မြေ ကျုံဒိုမြို့မှာ ထွက်ပြေးလာရေ ကျားဖြန့်ဝန်ထမ်းတိကို လက်မခံဖို့နှင့် ပြည်သူတိအနေနဲ့လည်း ည 8 နာရီကနေ မိုးထ 6 နာရီအထိ ခရီးသွားလာမှု မပြုလုပ်ကြဖို့ ညမထွက်ရအမိန့်ကို ထုတ်ပြန်လိုက်တယ်လို့ ဖော်ပြထားပါရေ။ ယင်းအပြင် အကြမ်းဖက် စစ်ကော်မရှင်တပ်စွာ သူတို့ကိုယ်တိုင် ပါဝင်လုပ်ဆောင်လို့ ဟိရေ နယ်စပ်ဒေသက အွန်လိုင်းငွေလိမ်လုပ်ငန်းတိနှင့် လောင်းကစားလုပ်ငန်းတိကို ဟန်ပြနှိမ်နင်းရေး လုပ်ဆောင်လို့ ဟိနီစွာကြောင့် ကျားဖြန့်ဝန်ထမ်း အများအပြားစွာ ယင်းလုပ်ငန်းတိက စွန့်ခွာလာနေပြီးကေ နိုင်ငံခြားသားဝန်ထမ်းတိကိုလည်း ပုံစံအမျိုးမျိုးနှင့် နေရာရွှေ့ပြောင်းပေးနေရေလို့ သိရပါရေ။ ယင်းကြောင့် ပြည်သူတို့အနေနဲ့ အကြမ်းဖက် စစ်ကော်မရှင်တပ်၏ လေကြောင်းတိုက်ခိုက်မှုတိ ဟိလာနိုင်ရေးအတွက် ဗုံးခိုကျင်းတိ တူးထားကြဖို့ သတိပေးနှိုးဆော်ထားပြီးကေ KNU က ပြဋ္ဌာန်းထားရေ ဒေသန္တရအမိန့်တိကို မလိုက်နာကေ ဥပဒေအရ အရေးယူလို့ဖို့ ဖြစ်ကြောင်းလည်း သတိပေးထားကြောင်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ ရုရှား ယူကရိန်းစစ်ပွဲအပါအဝင် လက်ရှိ ပူးပေါင်းဆောင်ရွက်နေရေ စစ်ရေးဆိုင်ရာ ပူးပေါင်းမှုတိကို ပိုလို့ ပြုလုပ်လို့ဖို့ကို မြောက်ကိုရီးယားနှင့် ရုရှား စစ်ဘက်ဆိုင်ရာအရာရှိက အေကိုဘက်အတွင်း ဆွေးနွေးခါကြရေလို့ မြောက်ကိုရီးယားသတင်းဌာန KCNA က ဖော်ပြထားပါရေ။ မြောက်ကိုရီးယားစွာ ရုရှားနိုင်ငံသို့ တပ်ဖွဲ့ဝင်တိ ထပ်လို့ တိုးမြှင့်ပို့ဆောင်ဖို့ စုဆောင်းရေးနှင့် စစ်ရေးလေ့ကျင့်မှုတိ ပြုလုပ်နေရေလို့ ကိုရီးယား၏ သူလျှိုအေဂျင်စီက ထုတ်ပြန်ခါပြီးကေ ရက်ပိုင်းအကြာမှာ ဒီသတင်း ထွက်ပေါ်လာစွာ ဖြစ်ပါရေ။ KCNA ၏ ဖော်ပြချက်အရ မြောက်ကိုရီးယား ပြည်သူ့တပ်မတော်၏ နိုင်ငံရေးဗျူရို ဒုတိယညွှန်ကြားရေးမှူး ပတ်ခရောင် ဦးဆောင်ရေ မြောက်ကိုရီးယားအရာရှိတိနှင့် ရုရှားကာကွယ်ရေးဝန်ကြီး ဦးဆောင်ရေ ရုရှားကိုယ်စားလှယ်အဖွဲ့တို့စွာ နိုဝင်ဘာလ 5 ရက်နေ့က ပြုံယမ်းမြို့မှာ တွေ့ဆုံဆွေးနွေးခါကြစွာ ဖြစ်ရေလို့ သိရပါရေ။ ယင်းအပြင် ရုရှား မြောက်ကိုရီးယား စစ်ဘက်ဆိုင်ရာ ဆွေးနွေးမှုစွာ အမေရိကန်ကာကွယ်ရေးဝန်ကြီး တောင်ကိုရီးယားသို့ ရောက်ပြီးကေ လုံခြုံရေးကိစ္စရပ်တိကို ဆွေးနွေးခါကြပြီးကေ တစ်ရက်အကြာမှာ ပြုလုပ်ခါစွာ ဖြစ်ပါရေ။ ရုရှား ယူကရိန်းစစ်ပွဲမှာ မြောက်ကိုရီးယားက မစ်ဇိုင်းဒုံးတိအပါအဝင် လက်နက်ခဲယမ်းတိ ထောက်ပံ့ထားပြီးကေ မြောက်ကိုရီးယားစစ်သား 15,000 ပို့ဆောင်ထားရေအပြင် အရန်လေးသို့ ထပ်ပို့ဖို့ ဟိရေလို့ တောင်ကိုရီးယားနှင့် အမေရိကန်တို့က ခန့်မှန်းထားကြောင်း သိရှိရပါရေ။ ဟုတ်ပါရေ မမေလီဘဲ။ အခုတစ်ခါမှာတော့ခါ အားကစားသတင်းတိဖက်သို့ အလှည့်ပေးကပ်ပါမယ်။ ပေါက်ခရန်ဒဏ်ရာကြောင့် ရွှေယန်မန်နီ သုံးပတ်လောက် အနားယူရဖို့ ဟိနီရေ သတင်းပါ။ လာလီဂါကလပ် ရီယယ်မက်ဒရစ်အသင်း၏ ကွင်းလယ်ကစားသမား ရှုရမနီစော သူ၏ပေါက်ခရန်တရာကြောင့် 3 ပတ်လောက် အနားယူရဖို့ ဟိန်းနီယေလို့ နိုဝင်ဘာလ 6 ရက်နေ့က ကလပ်ဖက်က အတည်ပြု ပြောကြားခါပါရေ။ ပြင်သစ်ကွင်းလယ်ကစားသမား ရှုရမနီစော ကုန်ခါရေ နိုဝင်ဘာလ 5 ရက်နေ့က ပရီးမီးယားလိဂ်ကလပ် လီဗာပူးအသင်းကို 1 ဂိုး ဂိုးမရှိနန့် ရှုံးနိမ့်ခါရေ ချန်ပီယံလိဂ်ပွဲစဉ်မှာ ပွဲစဉ်ပြီး ကစားခါကေလေ့ ဘယ်ဘက်ပေါက်ခရန် ကြွက်သားဒဏ်ရာ ရဟိန်းခါလို့ 3 ပတ်လောက် အနားယူရဖို့စော ဖြစ်ပါရေ။ ယင်းဒဏ်ရာကြောင့် ရှုရမနီအနေနန့် ဗယ်လီကာနို၊ အဲလ်ချီအသင်းရို့နန့် ကစားဖို့ဟိန်းရေ လာလီဂါပွဲစဉ်ကို လွှဲချော်ဖို့ဟိန်းရေပိုင် နိုဝင်ဘာလ 14 ရက်နေ့မှာ တော့ခါ ပြင်သစ်လက်ဝှေ့ဆောင်အတွက် ယူကရိန်းနန့် ကစားဖို့ဟိန်းရေ ကမ္ဘာ့ဖလား ခြေစစ်ပွဲကို လွှဲချော်ဖို့ဟိန်းနီစော ဖြစ်ပါရေ။ အသက် 25 နှစ်အရွယ် ရှုရမနီစော လက်ဟိန်းရာသီ ရီးရဲအတွက် ပြိုင်ပွဲစုံ 15 ပွဲ ပါဝင်ကစားထားပြီးကေ ပြင်သစ်လက်ဝှေ့ဆောင်အသင်းအတွက်ကတော့ခါ လက်ဟိန်း 2025 ခုနှစ်မှာ ငါးပွဲ ပါဝင်ကစားထားကြောင်းလေ့ သိဟိန်းရပါရေ။ ဟုတ်ပါရေ မစန်းသိန်းနော်။ ဘာစီလိုနာအသင်း၏ ခေတ်မီအောင် ပြန်လည်ပြုပြင်ထားရေ နူးကမ်းဘောလုံးကွင်းမှာ နိုဝင်ဘာလ 6 ရက်နေ့က အသင်းလိုက်လေ့ကျင့်မှု ပြုလုပ်ခါစဉ်မှာ ပရိသတ် 23,000 တက်ရောက်ကြည့်ရှုခါရေလို့ ကလပ်ဖက်က ပြောပါရေ။ 2023 ခုနှစ် မေလမှာ နောက်ဆုံးကစားခါရေ ဘာစီလိုနာ၏ အိမ်ကွင်း နူးကမ်းကွင်းကို နိုဝင်ဘာလ 6 ရက်နေ့က ပထမဆုံးအကြိမ် စတင်ဖွင့်လှစ်ခါစော ဖြစ်ပါရေ။ ဥရောပ၏ အကြီးဆုံးဘောလုံးကွင်းတစ်ကွင်းဖြစ်တဲ့ နူးကမ်းကွင်းကို ပရိသတ် 1 သိန်းကနေ 1 သိန်း 5 ထောင်အထိ တိုးမြှင့်ဖို့အတွက် 2023 ခုနှစ် ဇွန်လမှာ ယူရို 1.2 ဘီလီယံ၊ ဒေါ်လာ 1.3 ဘီလီယံခန့် အကုန်အကျခံလို့ စတင်လုပ်ဆောင်ခါစော ဖြစ်ပါရေ။ နူးကမ်းကွင်း ပြန်လည်တည်ဆောက်လုပ်နေစဉ် 2023-2024 ရာသီအစကပင် လက်ဟိန်းအချိန်ထိ မြူနီစည်ဘေးပိုင် ထိုင်ခုံ 5,000 နန့် 55,000 ဆန့် အိုလံပစ်အားကစားကွင်းမှာ ကစားနီစော ဖြစ်ကြောင်း သိဟိန်းရပါရေ။ နောက်ဆုံးတစ်ပုဒ်ကတော့ခါ မာတီနိုကို ဒုတိယအကြိမ် နည်းပြအဖြစ် အက်တလန်တာ ခန့်အပ်လိုက်ပါရေ။ မေဂျာလိဂ်ကလပ် အက်တလန်တာယူနိုက်တက်အသင်းစော နည်းပြမာတီနိုကို ဒုတိယအကြိမ် နည်းပြအဖြစ် ခန့်အပ်လိုက်တေလို့ ဒီနေ့ နိုဝင်ဘာလ 7 ရက်နေ့မှာ ရိုက်တာအားကစားသတင်းဌာနက ဖော်ပြပါရေ။ အက်တလန်တာအနေနန့် အသင်း၏ နည်းပြဟောင်း မာတီနိုကို 2027 ခုနှစ်အထိ 2 နှစ်စာချုပ် ချုပ်ဆိုပနာ ဒုတိယအကြိမ် နည်းပြအဖြစ် ခန့်အပ်လိုက်စော ဖြစ်ပါရေ။ မာတီနို အသင်းကို ပြန်ရောက်လာလို့ ကျွန်တော်တို့ ဝမ်းသာပါရေ။ ချန်ပီယံရှစ်ပုံစံရောက်ဖို့ လုပ်စရာတိ အများကြီး ဟိန်းပါရေ။ အတိတ်ကို သုံးသပ်စော မဟုတ်ဘဲ လိဂ်မှာ ပုံမှန် ယှဉ်ပြိုင်နိုင်ဖို့ လိုအပ်တဲ့ တိုးတက်ပြောင်းလဲမှုတိကို လက်ခံပနာ အနာဂတ်အတွက် အခြေခံအုတ်မြစ်သစ်တစ်ခု တည်ဆောက်ဖို့ပါလို့ အက်တလန်တာအသင်းပိုင်ရှင် အာသာ အမ်ဘလန်က ပြောကြားခါပါရေ။ အသက် 62 နှစ်အရွယ် အာဂျင်တီးနားလူမျိုး နည်းပြမာတီနိုအနေနန့် 2017 ခုနှစ်မှာ အက်တလန်တာအသင်း တိုးချဲ့ခါကပင် ပထမဆုံး နည်းပြအဖြစ် တာဝန်ယူကိုင်တွယ်ခါပနာ 2018 ခုနှစ်မှာတော့ခါ အသင်းကို မေဂျာလိဂ်ဆုဖလား ရဟိန်းအောင် စွမ်းဆောင်ပေးနိုင်ခါစောလေ့ ဖြစ်ပါရေ။ ဟုတ်ပါရေ၊ ဒီနေ့အတွက် သတင်းအစီအစဉ်တိကိုတော့ခါ အကျော်ယု ညီမနှစ်ယောက်က ပြောပြပေးခါစောပါ။ Arakan Princess Media က ထုတ်လွှင့်နေရေ အစီအစဉ်တိကို မထားဘက် 7 နာရီနန့် ညစာဘက် 7 နာရီယိုမှာ Facebook, website, YouTube နန့် Telegram channel ယိုမှာလေ့ ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိဘ ညီအစ်ကို မောင်နှမအပေါင်းတို့ အခုလက်ဟိန်း ကြုံတွေ့နေရတဲ့ အခက်အခဲ အကျပ်အတည်းတိကနေ အမြန်ဆုံး လွတ်မြောက်နိုင်ကြပါစေလို့ အကျွန်တော် Arakan Princess Media ညီအစ်ကို မောင်နှမတိက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးခါရေအတွက်လေ့ ကျေးဇူးအများကြီးတင်ပါရေ။